ေးဇူးတော်ရှင်အက္ကမဟာပန္တိတာမောဂုတ်ဆရာတော်ဖုရားဟောကြားတော်မူသောတစ္ဆာလေးပါးတရားတော်နှင့်ဝိပဿနာလုပ်ငန်းစဉ်ပြန်ပွားရေးအတွက်2002ခုနှစ်မှစ၍အမေရိကန်နိုင်ငံကယ်လီဖိုးနီးယားပြည်နယ်ဖရီမောင့်မြို့ရှိထေရဝါဒကပ္ပယကာရကအဖွဲ့သည်ဤတရားများကိုအတန်ပူမူကောင်းမွန်အောင်ပြင်ဆင်ပြီး MP3 သို့ပြောင်း၍ဓမ္မဒါနပြုပါသည်ကျေးဇူးတော်ရှင်ဧကမဟာပဏိတမုဂုတ်ဆရာတော်ဖျားကြီးအမရပူရာမြို့မင်္ဂလာရိပ်သာဓမ္မယုံကြည်ပေါ်တွင်5ရက်2လ60ခုနှစ်၌ဟောကြားဆုံးမတော်မူအပ်သောဧကိဝိသပုဏ္ဏအားနိဗ္ဗာန်ကိုမိနှင့်ဥပမာပြဟောကြားပုံတရားတော်ဗုဒ္ဓဘာသာမှန်ကနိဗ္ဗာန်သဘောကျဗုဒ္ဓဘာသာမှန်လို့ရှိရင်ကောင်းပြီဒါဖြင့်နိဗ္ဗာန်သဘောကျမှဒကာဓမ္မတွေဗုဒ္ဓဘာသာလည်းဖြစ်နေတယ်နိဗ္ဗာန်သဘောကျခြင်းလို့ရှိရင်တဲ့ပရိစ္ဆသမုပ္ပါဒ်ကိုခန္ဓာယခုဖြစ်နေတဲ့ခန္ဓာကြီးဟာပရိစ္ဆသမုပ္ပါဒ်အစ်စ်ပဲဆိုရသဘောကြမှာဒိဋ္ဌိကပြုတ်တယ်အဲဒီပရိစ္ဆသမုပ္ပါဒ်သဘောကြလို့ဒိဋ္ဌိပြုတ်မှာနိဗ္ဗာန်ကိုလည်းသဘောကျနိုင်တယ်ဒါကြောင့်ပရိစ္ဆသမုပ္ပါဒ်နားလည်မှသာဖြင့်မိမိခန္ဓာဖြစ်နေတဲ့ပရိစ္ဆသမုပ္ပါဒ်နားလည်မှဒိဋ္ဌိပြုတ်ဒိဋ္ဌိပြုတ်မှာနိဗ္ဗာန်ကိုသဘောကျသဘောကျတဲ့ပုဂ္ဂိုလ်မှလည်းသန္တာပြန်ဝရိယပြင်းပြီးဒီကာလပြင်းပြပြီးဒီကလာအထုတ်ဖြစ်တယ်ဆိုတာဒကာဓမ္မတွေမှတ်ထားကြပါဦး။ဒါပြန်ဒကာဓမ္မတွေစဉ်းစားเสียကောင်းတယ်။ဩအခုဆရာဘုန်းကြီးကပြောရတဲ့နိဗ္ဗာန်ဘုရားဘာသာမှန်ကနိဗ္ဗာန်သဘောကျဖို့ရေးကြည့်တယ်။နိဗ္ဗာန်သဘောကျခြင်းလဲခန္ဓာပရိစ္ဆေသမုပ္ပါဒ်ကိုနားလည်မှဒိဋ္ဌိပြုတ်တယ်။ဒိဋ္ဌိပြုတ်မှလဲနိဗ္ဗာန်ကိုသဘောကျနိုင်တယ်ဆိုတော့နိဗ္ဗာန်ရန်တောင်းပြီးဒီကလာရန်လို့ခြင်းတဲ့ပုဂ္ဂိုလ်နဲ့တော့ဖြင့်ဒကာကျော်တို့ဒကာသစ်တို့တော့ kwa ချနေပြီ။ယမနံ kwa ချနေပြီတဲ့။ဘယ်နဲ့ကြောင့်ဆရာဘုန်းကြီးက kwa ချနေတယ်လို့ဒကာဓမ္မတွေပြစ်တင်ရပါလိမ့်လို့။ဆိုတော့ပရိစ္ဆေဘုရားနားမလဲလို့ရှိရင်ဒကာဓမ္မတို့သိတဲ့အချိန်ဒုက္ခနားမလဲတော့။ဒုက္ခနားမလဲတဲ့ပုဂ္ဂိုလ်ကဒုက္ခကြိုက်ပါတယ်ဆိုတဲ့ဥစ္စာအလကားပြောတာ။ဒုက္ခမှနာမလဲပဲနဲ့ဒုက္ခကြိုက်ပါတယ်ပြောတာကတော့အလကားပြောတဲ့အိပဲရှင်းလင်းနေတော့ပရိစ္ဆေဘုရားနာမလဲတော့ဒုက္ခလည်းနာမလဲဒိဋ္ဌိကလည်းမပြုတ်ဒီတဲ့ကနိဗ္ဗာန်လိုချင်မြန်တယ်ဆိုတော့ဩသူသူများလိုချင်လို့လိုချင်တာကိုမိဘရိုးရာလိုချင်တာကိုဆိုတာပဲတကသစ်သူအဖြေရတကောင်းဒါပဲဖြေရတယ်နော်ဒါဖြင့်ဒီကြွယ်စဉ်းစားကြည့်စမ်းဆရာဘုန်းသမားကောင်းမတွေ့ဘဲနဲ့နိဗ္ဗာန်လိုချင်တဲ့ပုဂ္ဂိုလ်များအကြောင်းကျိုးမဆက်ပါဘူးဆက်သေးရဲ့အကြောင်းကျိုးမဆက်ဘဲနဲ့ဂရမတို့အရန်လိုချင်ပြီးဒီကလာနေတာဘယ်နဲ့ကြောင့်လိုချင်တာတော့မွေးတော့မပြောတတ်ပါဘူးပဲဖြစ်မှာပဲတခြားပါဖြစ်မှထွက်စရာမရှိဘူးဆိုတော့စဉ်းစားစမ်းနဲ့ကြည့်ရင်သိပါတယ်ကောင်းပြီဒါကဘယ်ကထွက်လာတဲ့စကားတုံးလို့ကောင်းတို့တကယ်သစ်တို့ကမေးလို့ရှိရင်အဂိဝိသအဂိဝိသဝတ္ထုကိုပြန်ချက်ပါတဲ့သူမဆုံးသေးပဲကိုတဏှာဥပါဒံတဏှာမာနဒိဋ္ဌိချုပ်ပြီးဥပါဒံရုပ်သိမ်းတဲ့ပုဂ္ဂိုလ်ဟာဘယ်သွားပြီးဒီကရဖြစ်တုံးလို့ဆိုတော့ဘုရားကဒီလိုလဲမမေးပါနဲ့ကွာမဖြစ်ဘူးသနာမာနဒိဋ္ဌိချုပ်ပြီးဥပါဒံရုပ်သိမ်းတဲ့ပုဂ္ဂိုလ်ဟာဘယ်များသွားဖြစ်တုံးဆိုတော့ဒီလိုလဲမမေးနဲ့မဖြစ်ဘဲနေသလားဆိုတော့ဒီလိုလဲမမေးနဲ့ကွာမဟုတ်ဘူးဖြစ်စီတယ်လဲမဖြစ်စီတယ်လဲသနာမာနဒိဋ္ဌိချုပ်တဲ့ပုဂ္ဂိုလ်ဟာနောက်ဘဝဖြစ်စီတယ်လဲမဖြစ်စီတယ်လဲလားဆိုတော့ဒီလိုလဲမရောက်ပါဘူးကွာမေးဖို့ရာစကားမရှိပါဘူးကွာ
မဖြစ်စီတလဲဖြစ်စီတလဲလားလို့မေးပြန်တော့လဲဒီလိုလဲမေးဖို့ရမင်းစကားမရောက်ပါနဲ့ကွာလို့ဖြေလိုက်အဲ့ဒီအဲ့ဒီဝိသပုံနာကတရားကျွတ်လက်မှန်ချတယ်မဟုတ်လားရှင်ပြားရဲရှင်ပြားနဲ့တပည့်တော်နဲ့ပြောခဲ့တဲ့စကားတွေဟာအရင်နှောင်းကတော့ဖြင့်အဖြေနဲ့အမင်းနဲ့အမနာလေးရောပြီးဒီကာလနေတော့အနဝမ်းရောပြီးဒီကာလ အမှန်တမ်းပဲလေကြည်သားနေကြတာယခုတော့ဖြင့်တပည့်တော်ရှင်ဘုရားကျွန်တော်ဥပါရံချုပ်တဲ့ပုဂ္ဂိုလ်ပဲသွားတော်ဆိုတော့လေဒီလိုလဲမမင်းနဲ့ပဲသွားတယ်လို့ငါမဟုတ်ဘူးလို့ပြောပြန်တော့တပည့်တော်ဖြင့်ညံတုံးွေတွေ့ဝေးတဲ့ဖြစ်သူရောက်ပါပြီလို့ဝမခံဘူးလားညံနဲ့တုံးပါပြီတဲ့တွေ့ဝေးတဲ့ဖြစ်လည်းရောက်ပါပြီဆိုတော့ဘုရားကမင်းတွေ့ဝေးတာသူပါပဲကွာ ပရိစ္ဆေသမုပ္ပါနားမလဲဘူးကွာဖြေချွတ်လာတယ်။ဟောနိဗ္ဗာန်သွားတာမဟုတ်လားတရားဓမ္မတွေ။သနာဥပါဒံချုပ်တဲ့ပုဂ္ဂိုလ်တရားဓမ္မတွေနားလဲသွားတာဥပါဒံချုပ်ရင်ကံချုပ်ကံချုပ်ရင်ဇာတိသရမရဏချုပ်တော့နိဗ္ဗာန်မနေဘူးလား။အဲနိဗ္ဗာန်ကိုသူသဘောကျတယ်ရဲ့လား။ဒါပြန်တရားဓမ္မတွေကပရိစ္ဆေသမုပ္ပါသူသဘောမကျတာနဲ့ နိဗ္ဗာန်သဘောမကျတယ်သူမှိုင်တွေရှာတဲ့အဓိပ္ပာယ်သေသေးချာချာသက်ရောက်တယ်လို့မှတ်ထားဘူး။အဲ့ဒါကြောင့်ဘုရားဓမ္မတွေဟောဒီဥစ္စာဆရာကောင်းမှာကောင်းလူလိုက်တဲ့ဖြစ်ခြင်းမပြောပါနဲ့တော့တို့လိုချင်တဲ့နိဗ္ဗာန်ရိုးရာကြီးပါလားတကယ်ဝန်းနှင်းကလိုက်လိုက်လဲလဲလူချင်တဲ့အဓိပ္ပာယ်မျိုးကိုဆရာကောင်းမှာကောင်းမတွေ့ရင်တကယ်ကြွယ်တကယ်သက်တကယ်အောင်ပေါ်ကူမပေါ်ဘူး။ဘာလို့ရေး
ကျမ်းမာရဲ့ဖြစ်ပြီးတော့ဘုရားဘာသာပါဦးအပြောပါပဲလို့ဆိုတကယ်ကျွယ်ဆုံးနေချလိုက်တော့တကယ်လို့ချင်းနဲ့ချိုက်ချိုက်ရှိပါရဲ့လားလို့ဆိုတော့အခုပုံနာမှာတဲ့ဥပါရံတဏှာဥပါရံချုပ်တဲ့ပုဂ္ဂိုလ်ကဘယ်သွားတော့မေးတော့ဘယ်သွားတယ်လို့ဖျက်ချရမှာလဲဒုက္ခသိမ့်သွားတာကြီးကိုဘယ်သွားတယ်လို့ဖျက်ချလို့သိ အဲ့ဒါလိုပရိစ္ဆေသမုပ္ပါဒဘောမကြတာသူကသူပြိတ္တကာလာတပည့်တော်ညံတုံးပြီသူရဲ့ဖြစ်သူတပည့်တော်ရောက်ပါဖို့ခရားဆိုတော့အင်းမင်းရောက်မှာပဲကဲမင်းကပရိစ္ဆေသမုပ္ပါဒဓမ္မလည်းမင်းကနားမလည်ဘူးပရိစ္ဆေသမုပ္ပါဟောတဲ့ဆရာကိုလည်းမင်းကကိုယ်ကိုသိကချင်မရှိသေးလို့ရှင်းရင်ဖြင့်ဘယ်နည်းနဲ့မှဥပါဒံချုပ်တဲ့ပုဂ္ဂိုလ်ဘယ်သွားတယ်ဆိုတဲ့ဖြင့်မင်းသဘောကျနိုင်ကြရတယ်
ကျွတ်ခင်ဗျားတို့ဆရာတော်သမားကောင်းတဲ့အခါကောင်းခွင့်ကောင်းတဲ့ကျုံတို့ဩဒုတိယကလည်းရှင်ငယ်ရကတည်းကြီးပြီးတကလာလာခဲ့ပါလားသူမျိုးလိုချင်လို့နိဗ္ဗာန်ဆိုတာလိုချင်တာနိဗ္ဗာန်ဤသဘောလည်းမသိဘူးနိဗ္ဗာန်သဘောမသိလို့ရှိရင်လေနိဗ္ဗာန်သဘောဟာပရိစ္ဆေသမုပ္ပါဒ်နားလည်မှလည်းနိဗ္ဗာန်သဘောသိမယ်ဆိုတော့ပရိစ္ဆေသမုပ္ပါဒ်မှာနားမလဲပဲနဲ့နိဗ္ဗာန်သဘောကို မသိမသိပဲနဲ့လိုချင်ဆိုတာတကယ်တည်းပဲစဉ်းစားကြည့်မသိပဲနဲ့လိုချင်ဆိုတာလိုချင်စစ်တော့မဟုတ်ဘူးဘောပါကြမသိပဲနဲ့လိုချင်ဆိုတာဘာပါလဲဒါဖြင့်တကယ်ကျစဉ်းစားစမ်းမျိုးရတယ်မှာအလုံးသေးချက်ထိုင်ကြဩသူတို့နိဗ္ဗာန်တော့လိုချင်လို့လူကြတန်းကြပေးကြကန်းကြလုံးကြတာပဲထိုက်တန်တယ်တရားများလဲ ကျိုးစားကြတာပဲကျိုးစားရင်ကျိုးစားညာတယ်ပရိစ္ဆေသမုပ္ပါဒ်ကိုသဘောမကျတော့သူနိဗ္ဗာန်ကိုသဘောကျမဲ့ပုဂ္ဂိုလ်လို့အာလုံးပဲဆိုလို့ရကြပါဘူး။ဒါဖြင့်နိဗ္ဗာန်သဘောကျခြင်းပရိစ္ဆေသမုပ္ပါဒ်နဲနားလဲပရိစ္ဆေသမုပ္ပါဒ်ကိုဒိဋ္ဌိပြုတ်အောင်နားလဲထားမှသာနိဗ္ဗာန်သဘောကျ။အခုဘယ်ကအကိဝဇာတဲ့မင်းတိကသူဝေပြီးညာတုံးပြီဆိုတာဟုတ်တယ်ကွာ။ မင်းကပရိစ္ဆေသမုပ္ပါဒ်လည်းမင်းကနားမလဲပရိစ္ဆေသမုပ္ပါဒ်နားလည်းတယ်ဆရာကလည်းမင်းကမိဘရှိကပေးတကာလားတန်ရုပ်ပါလုံးလာပြုတ်ထားတာကလည်းမရှိတော့မင်းတွေ့ရတယ်ဆိုတာတွေ့ပါပဲကွာသမင်းညဆရာသမင်းညညနဲ့ကိုပိုင်းညနဲ့ကြံလို့ဖြင့်မရဘူးကွာဥပါဒဏ်ချုပ်တဲ့ပုဂ္ဂိုလ်ပဲသွားတယ်ဆိုတဲ့ဥစ္စာကိုမသိနိုင်ဘူး ဒါကြမ်းရဲအမှန်ကဲတဲ့တရားဆိုတာဘောလားနိဗ္ဗာန်သဘောကျခြင်းဒီကရှိပရိစ္ဆေသမုပ္ပါဒ်သဘောကျအောင်လို့
ဓမ္မနိဗ္ဗာန်သဘောကြမယ်။ဒါင်ဒါဖြင့်ပရိစ္ဆေသမုပ္ပါဒ်ကိုဆရာခေါင်းကြီးကဒကာကျော်ကူရတော်မယ်ဗျ။ကူတော်မှဒီဒကာဓမ္မတွေတစ်ပြုံလုံးဟာနိဗ္ဗာန်သဘောကြပြီးဒီကာလ။ဟောနိဗ္ဗာန်အလုတ်လုတ်ဖြစ်မှာ။သူ့မှာသဘောကြအောင်ပြောမထားလို့ရှိရင်ဖြင့်တဲ့နိဗ္ဗာန်လားသဘောမကြလို့နိဗ္ဗာန်လို့ကိုသေးရောကိုပါဆိုတာကအောင်လုတ်ပါမလုပ်ဘူးဆိုတော့မသေးကြဘူးလားအဲ့ဒါဟောတို့ယနေ့တော်တော်ကန်ထူးတဲ့နေပဲဒီဥစ္စာစီစံသံမယဆရာနဲ့လည်းမရဘူးကဲနိဗ္ဗာန်သဘောကြဘူးသဘောမှမကြဘဲနဲ့အာထုတ်နေပြန်လို့ရှိရင်လည်းထုံးစံမှုအာထုတ်တာပဲသုပိရိကကလိုလိုချင်းချင်းနှစ်နှစ်သက်သက်မရောက်အရောက်သွားတဲ့သဘောမျိုးဟုတ်ပြီပါမှန်ပါဒါရင်ရိုးရတဲ့ပြန်ကြသွားသဘောပါကဲဒါပြန်အစ်စ်ကိုပရိစ္ဆေသမုပ္ပါပြကြပါစို့ဆိုတော့ဒကာဓမ္မတို့ပရိစ္ဆေသမုပ္ပါဆိုတာလည်းခန္ဓာရဲခန္ဓာကိုဆိုတာနော်ပရိစ္ဆေသမုပ္ပါဆိုတာကဲဒါပြန်ရှင်းဥစွာဒကာဓမ္မတွေနိဗ္ဗာန်သဘောကြကိုအရေးကိုခန္ဓာသဘောပရိစ္ဆေသမုပ္ပါခန္ဓာသဘောကြမှပြီးမယ်ဆိုတော့ကြောင့်ခန္ဓာရှင်ပဲပြပါဦးမယ်ဆိုတာမှတ်ကြ။ဒါင်္ဂဓမ္မတို့ဒီကနေ့ပြိတ္တကာရမိမိတို့မန္တလေးမှာရှိတဲ့အိမ်ပါဩဒီရှိတဲ့သားရသမီးတွေဘယ်လိုများနေပါလဲမလို့တွေးကြည့်တဲ့အခါကျတော့တွေးစိတ်ကလေးတော့ဟိုအာယုံနဲ့တိုက်ပြီးတွေးစိတ်ကလေးတခုမပေါ်ဘူးလား။တွေးစိတ်ကလေးပေါ်လာပြီဒီကဓမ္မတို့ဒါပြိဿမှုပါစလိုက်တာပဲ။ဒွေစိတ်ကလေးကဘာပါလဲစတာပဲဒီစိတ်ကစတာနော်ကောင်းပြီဒီစိတ်စပြီတွေးစိတ်ကလေးပေါ်ပြီတွေးပြီဒီကာလစိတ်ထဲကစိတ်မချာဆိုတာလာကြလားမလားပဲဘူးလားဒါဖြင့်တွေးစိတ်နောက်ကနေပြီးဒေါသလာလိမ့်မယ်မလားပဲဘူးအင်းဒါလည်းပရိစ္ဆေသမုပ္ပါဒ်တစ်ခုပေါ်ပြန်ခေါင်းကတွေးစိတ်ကလေးပေါ်အခုတော့စိတ်မချတဲ့ဒေါသပေါ်ဘယ်နဲ့ကတော့ပါပေါ်အခုတော့ပါလားအဲစိတ်မချတဲ့ဒေါသပေါ်လာတဲ့အခါကျတော့စိုးရင်နဲ့တော့ကနောက်ကလိုက်အဲခொနိုင်ငံတစ်ခုချုပ်ပြီးတစ်ခုပေါ်ပြန်ပြီတော့ကပြေခါလာစိတ်ထဲမှာမချမ်းသာတဲ့ညည်းလေးပါလေယူခြင်းတဲ့သဘောလေးလေးလိုက်ပရိဒီဝါလိုက်သဘောကျအဲ့ဒီရင်တခါတဲ့ခန္ဓာကိုယ်ကလေးပြီးထိုင်းမှိုင်းလာပြီးကာယကဒုက္ခဆိုတာဖြစ်ကြည့်ပဲလားအဲဗျတိုင်းဒေါသတောကပရိဒေဝဒုက္ခအဲအခုသွားရရတော်မလားဆိုတော့ဒေါမနတတွေရောလိုက်လာတယ်ဗျပြင်းစွာပင်ပန်းကြီးလက်အသက်မှာမှန်မှန်မရှူခြင်းတဲ့သဘောအောင့်နေတဲ့သဘောတွေလည်းပေါ်လာတယ်သဘောကျဥပါယတတွေပေါ်လာတယ်အင်းဒီစိတ်တွေကဓမ္မတွေစဉ်းစားကြည့်တာတွေးလိုက်ရင်လည်းတကယ်တည်းစိတ်မချတဲ့ဒေါသလာတယ်သောတာချုပ်ပြီးပါလာတော့ကသောကနဲ့သက်ရှင်သောကချုပ်ပြီးဒီကလာပရိဒေဝဆိုတဲ့သဘောနဲ့မလားဘူးအင်းပရိဒေဝနဲ့သက်ရှင်နေပြီးတော့ကိုယ်ကြီးလေးလံနေဆိုတဲ့ဒုက္ခနဲ့ရောဒါနဲ့သက်ရှင်နေကြတယ်နောက်ဒေါမနကနဲ့ရောအေးအဲ့ဒီလိုသက်ရှင်နေတော့ဩဇာတိဟာအာလုံးတွေ့ကြည့်တော့တရားဓမ္မတွေဒုက္ခပရိဒေဝဒုက္ခဒေါမနတဥပါယတဆိုတာတွေကပြင်းစွာပြန်မှန်းကြီးတွေလာတယ်ဆိုတော့ဒါတစ်ခုပြီးမှတစ်ခုလာတာလို့မှတ်ရမယ်ပရမတွေးစိတ်မပေါ်ဘူးလားအင်းတွေးစိတ်ချုပ်ပြီးခါလာစိတ်မရတဲ့ဒေါသစိတ်မလာဘူးလားဒေါသပြီးခါလာဒုက္ခရောဒုက္ခလာတော့ဒုက္ခနဲ့ပဲရှင်နေနော်အင်းအရင်တော့ဒေါသနဲ့ပဲရှင်နေတော့ဝိရုနဲ့ပဲရှင်နော်အဲဒုက္ခချုပ်ပြီးပရိဒေဝနဲ့သက်ရှင်နေပြန်။နောက်ဒုက္ခနဲ့သက်ရှင်နေပြန်။နောက်ဘာနဲ့သက်ရှင်။ဒေါမနတနဲ့သက်ရှင်နေတယ်လို့မဆိုရဘူး။ဩဒီမှာကြည့်ကြဒကာဓမ္မတို့ဒါပရိစ္ဆေသမုပ္ပါဒ်ပါပဲ။လက်နှင်းပေါ်တဲ့ပရိစ္ဆေသမုပ္ပါဒ်။သဘောကျ?ဘာပါလိမ့်နော်?လက်နှင်းပေါ်တဲ့ပရိစ္ဆေသမုပ္ပါဒ်ဒကာကျွေးရ။လက်နှင်းပေါ်တဲ့ပရိစ္ဆေသမုပ္ပါဒ်ကဒီထဲကြည့်လိုက်တဲ့အခါကျတော့ပုဂ္ဂိုလ်တ attva တွေများပါနေသေးလားကြည့်ရတော့ရှေ့ကလည်းတွေးစိတ်စိတ်ဆိုတဲ့ဝိညာဉ်နဲ့ခန္ဓာစိတ်ဆိုတဲ့ဘာလဲ
ဒီကမှာစိတ်ဆိုတဲ့ဝိညာဉ်နဲ့ခန္ဓာကိုပဲဒကာသစ်လို့သမုတ်ချမ်းသမုတ်ဒကာကျွဲလို့သမုတ်ချမ်းသမုတ်ပေါ်လာကြတော့စိတ်ပဲကျွေးစိတ်ပဲဒါကြောင့်ကျွေးစိတ်ကလေးချုပ်သွားပြီးဒီကလာသောမနတဆိုတဲ့စိတ်မချလုံးလေးမလာဘူးအဲ့ဒါလေဒကာသစ်လားဒကာကျွဲလားသောမနတလားကဲဒီတိုင်းလာနေတော့ဒုက္ခသောမနတဟုတ်လားပြည်တော့ဆွေးနေသောကတွေကိုနောက်ပရိဒေဝတွေကိုပြည့်စွာပင်ပန်းတဲ့ဥပါယသဆိုတဲ့သဘောတွေဒါရီယာပုဂ္ဂိုလ်တွေလားတဲ့ဓမ္မတွေလားလို့မေးလိုက်တယ်ပုဂ္ဂိုလ်တစ်ခုမှပါဘူးနော်အဲ့ဒီမှာခင်ဗျားတို့ကဒါကိုမသိတော့ကျုပ်ဖြင့်စိတ်လေးလိုက်တာကျုပ်တွေးမိတာနဲ့ဗျာစိတ်ဖြင့်မချမ်းသာလိုက်တာကျုပ်ကြည့်ဖြင့်ဒိဋ္ဌိဝင်နေပြီဒီစိတ်တွေပေါ်နေတာကအကုန်နာဆွဲနေပြီအကုန်ကျုပ်ဖြစ်နေပြီဆိုတော့ဒကာဓမ္မတို့ဒကာအောင်တို့စဉ်းစားစမ်းဒိဋ္ဌိမဆွဲဘူးအဲ့တော့ဝိဇ္ဇာမုပ္ပါအခုလို့ဩတခုချုပ်ပြီးတခုဖြစ်တာပဲအဲ့ဒီတခုချုပ်ပြီးနောက်တခုဖြစ်တာပဲလို့သိသွားတော့ဘယ်မှတော့ငါသူတော်ရောက်ကြမင်းမှပါသေးတယ်အဲဒါတွေကဝိညာဉ်နဲ့ခန္ဓာကြီးပဲလို့ဆိုရင်တော့လွဲတယ်ကောင်းပြီဒီလိုသိထားတော့မှဒီပရိစ္ဆေသမုပ္ပါဒ်တရားအခုသေသေးချာချာစဉ်းစားတော့ဒါဘဝမဆက်သေးပါဘူးဘဝဆက်ပြမယ်ဆိုလို့ရှိရင်ဖြင့်ဒီထဲမှာတွေ့တဲ့စိတ်စိတ်မချရဲဒေါသစိတ်တောကစိတ်ပရိဒေဝစိတ်ဥပါယတစိတ်တော့ကနေပြီးခါလာဒါရီမသိလို့ဖြစ်တာဆိုတော့အဝိဇ္ဇာကောင်ပါဘူးအဝိဇ္ဇာပါရင်သင်္ခါရကသင်္ခါရပိုင်းနောက်ဘုရားပရိသေဝိညာဉ်ကနေရမှာလားမနေရဘူးနေရမှာဧကံဖြစ်ပြီးဒီကရနေတော့တခါတည်းတခါမှဒကာရမတို့နှစ်ဘုရားချက်နှစ်ဘုရားမချက်ဘူးချက်တော့နှစ်ဘုရားသာဆက်လိုက်ရတယ်ပုဂ္ဂိုလ်သတ္တဝါဆက်တာလားဓမ္မတွေချက်သွားတာဓမ္မတွေဆက်သွားတာလို့သိတော့မှဩဒီတဲကဓမ္မတွေကိုလည်းတခါစဉ်းစားကြည့်တော့ဓမ္မတွေဆက်သွားတယ်လို့သိတယ်ဒါလဲအဲနန္ဓမတွေပဲနန္ဓမတွေဆက်သွားတာပဲဆိုတာတခါကျွေးသိလိုက်ပလားသူကလည်းသိတော့ပုဂ္ဂိုလ်သတ္တဝါတခါကျွေးတခါသိတခါအောင်ပါလေဒီလိုလဲကုသဏာမှာဖြစ်တယ်ကဒီလိုသိခါရမှာသိခါတော့ငါသူတော်ဘာတွေပြုတ်နေဘူးလားဩတခုဓမ္မချုပ်ပြီးတခုဓမ္မတွေဖြစ်တခုဓမ္မအဲ့ဒီဖြစ်တဲ့ဓမ္မချုပ်ပြီးနောက်ဓမ္မတခုအဲချုပ်သွားပြီနောက်ဓမ္မတစ်ခုပေါ်လာပဲဓမ္မတွေတန်းနေတာပဲဆက်နေတာပဲဆိုရင်ကိုလွဲပုဂ္ဂိုလ်တ attva မပြုတ်သေးဘူးလားအဲဒီတော့ဒိဋ္ဌိပြုတ်ဒိဋ္ဌိကိုတော့ပြုတ်ပါပြီတဲ့ဒါဘယ်နဲ့ကြောင့်ပြုတ်တုံးဆိုတော့ပရိစ္ဆေသမုပ္ပါဖြစ်စဉ်နားလေလို့ပြုတ်ပါဘယ်လိုဆိုကြပါဘာရင်းနဲ့ဆက်သွားတော့အဲဓမ္မတစ်ခုချုပ်ဓမ္မတစ်ခုပေါ်တာပဲဓမ္မတစ်ခုချုပ်ပြီးတော့ပုဂ္ဂိုလ်သတ္တဝါပါတယ်အဲ့ဒါပရိစ္ဆေသမုပ္ပါနားလည်တာနဲ့ပဲဒကာဓမ္မတွေမှာငါသူဘာရဲ့ကြံမင်းမှာဆိုတော့လုံးဝမပါဘူးဆိုတာသိကြသွားတယ်မသိကြဘူးလားကောင်းပြီဒါဘာနားလည်လို့တက္ကရိရှိပြုတ်သွားပါလိမ့်ဟုတ်တန်လိုက်တာဒါရင်ပရိစ္ဆေသမုပ္ပါနားလည်တဲ့ပုဂ္ဂိုလ်ကတက္ကရာရီကြီးပြုတ်ပါလေ။တခါစဉ်းစားပါဦးလေပရိစ္ဆေသမုပ္ပါကဒါဏီကုံးချုပ်လိုက်တဲ့အခါကျဝိဇ္ဇာသင်္ခါရဝိညာဉ်ကနေပြီးနောက်ဏီကုံးချုပ်လိုက်တဲ့အခါကျတော့ဧဝမေတ္တကေဝရတ္တကေဝရတ္တဆိုတာဒါအလုံးစုံဒုက္ခခန္ဓာသလို့မလားဘူး။ဒီအလုံးစုံကဘာတွေတဲ့တုံးဒုက္ခရဲ့ကြီးပဲတခုဖြစ်ကြွားလဲပါပါလားအဲ့နောက်တစ်ခုဖြစ်ချုပ်တာရောဟုတ်ပါဘူး။ဩော်ဒါပြန်ဒီပရိစ္ဆေသမုပ္ပါပြတ်သွားလို့ရှိရင်ဒကာဓမ္မတွေဒုက္ခမရှိဘူးဖြစ်ရ။ဟုတ်ပါဘူး။ဒီပရိစ္ဆေသမုပ္ပါပြတ်သွားရင်ဟုတ်ပါဘူး။ဒုက္ခမရှိဘူးဖြစ်ရ။ဟုတ်ပရိစ္ဆေသမုပ္ပါနားလေဒုက္ခမရှိဘူးဆိုတာနိဗ္ဗာန်ဟုတ်ပါဘူး။ဒုက္ခမရှိဘူးဆိုတာပါပါလေ။ဩော်ဒါဘယ်နဲ့ကြောင့်ဒီပရိစ္ဆေသမုပ္ပါကိုခင်ဗျားတို့ကမဉဏ်နဲ့ဆက်လိုက်လို့ပြတ်သွားတဲ့အခါကျတော့ပရိစ္ဆေသမုပ္ပါပြသွားပြီပရိစ္ဆေသမုပ္ပါတေကပင်ကိုပရိစ္ဆေသမုပ္ပါဆိုတာဘာစုတွေတုံးဒုက္ခပါပါဒါမိုင်းညာနဲ့ပြောလိုက်တော့ဘုရားဒုက္ခစုလာသေးဒုက္ခပါပါ
มล่ะเหรอโหตนาอุปาทานชุบแต่ปกปู่โหดกาเสดุกะดกาอุโนกะดกาจวยโรกะทุ่งแท้ๆชะไรเพียงเนี่ยตั้วบาเลยไม่รู้สรุปโอ้ทุกข์ชุบตั้วไปมล่ะสรุปจักทุกข์ชุบตั้วไปแล้วสรุปมั้ยอ๋อแล้วเนี่ยทุกข์ชุบตั้วบาขอจักถ้าเนี่ยปริจจสมุปบาทนามแลได้ปกปู่กะ ทุกข์เทศะแล้วน้ําแลได้ปกปู่ก็นิพพานกูตบอจักบาเลยย่าจําบาเลยสรุปว่าธรรมะทุกข์ไม่ติเป็นเลยดิบักก็ทุกข์ชุบแต่นิพพานกูตูติเลยชาๆวนจังก็เน่ๆชัดๆไฉ่แก่ตบอမျိုးดกาอูชื่อได้ไม่ชื่อได้เน่ๆจังไม่ชื่อบาเลยมึงก็เค้าเนี่ยก็ไม่ทุบไม่ก้นทุบบาไม่รู้จักมาปริจจสมุปบาทน้ําแลတော့ทุกข์ฤาเลยรู้ติเลยอ่ะ ถ้าเป็นทุกข์ฤาเลยไม่ติได้ปกติทุกข์ชုံงี้เนี่ยนิพพานตูไฉ่บ่มาถ้าเช่นตะกาจวยคนเนี่ยปุญญะพระยาပြောတော်มูดาหมั่นไล่ตาเมนมึงก็ปริสัทธมุปะแลปิสยะปริกะญาณสุเรปริสัทธมุปะแลน้ําเลยปริสัทธมุปะน้ําเลยเลยเสียแล้วแม่งก็ไม่มีเว้อတော့ตนาอุปาทานชุบแต่ปกติเบยตัวซุรุสุเรอุษา มันไม่ได้เบยมามาตั้วบุสุดแล้วอภิเษกอภิเษกเนี่ยเลยชื่อเนี่ยตัวอุษเสรไปอยู่ตั้วတော့มั้ยครับตั้วได้เลยอยู่ได้ไงดิปุญญะก็ตัตตระฤทธิ์ไปตั้วတော့มั้ยเออดิโลแล้วไม่ได้ดิโลแล้วหมกคู้อยู่ไปพี้เนี่ยเว้นน่ะจังดิปุญญะดิโลไม่ได้ดิโลแล้วหมกคู้รู้พี้อ่ะบาเลยไม่รู้สุดาก็ดกาธรรมนี่น้าเลยไม่รู้จังไม่รู้ว่าเลยดิปุญญะก็ดิปริสัทธมุปะก็น้าเลย น้ำเลยတော့โหนิพพานเบกูนิพพานဆိုတာကလည်းပရိစ္ဆေသမုပ္ပါဒုက္ခသစ္စာမလာတာကိုဆိုတာကိုနိဗ္ဗာန်ဆိုတာဘာလဲအဲပရိစ္ဆေသမုပ္ပါဒုက္ခသစ္စာမရှိတာအဲ့တော့ပရိစ္ဆေသမုပ္ပါဥပါဒံချုပ်သွားတယ်ဆိုတော့ဥပါဒံချုပ်တယ်ကံမချုပ်သေးဘူးဇာတိစရာမရဏဘူးအဲ့တော့ပရိစ္ဆေသမုပ္ပါဆက်သေးရလားမဆက်တော့ဆက်လိုက်ရင်ဒုက္ခဆက်တာဘူးပရိစ္ဆေသမုပ္ပါ တခုလုံးကဒုက္ခသစ္စာပဲဆက်လိုက်ရပါသေးတယ်အဲ့ဒီဒုက္ခသစ္စာတွေနောက်ထပ်လာသေးရလားဥပါဒံချုပ်ပြီးဒီကာလကံဒုက္ခသစ္စာလာသေးလားမလာပါဘူးဥပါဒံချုပ်ပြီးဒီကာလကံဒုက္ခသစ္စာလာသေးလားဇာတိဒုက္ခသစ္စာလားဇရာမရဏဒုက္ခသစ္စာလားကောကပရိနိဗ္ဗာန်ဒုက္ခဓမ္မသာဒုက္ခသစ္စာလားအဲ့တော့ပရိစ္ဆေသမုပ္ပါဒ်ချုပ်ပြောင်းပြီးဒီကာလဒုက္ခသိမ်းတာပဲမဟုတ်လားမလာပါဘူးအဲ့တော့ဖယ်သွ
ှင်းရှင်းလင်းလင်းကောင်းကောင်းကြီးဝေဖန်ပြောလိုက်တယ်ပြော။ဩနိဗ္ဗာန်ဆိုတာဒီဒုက္ခသိမ့်တာဆိုတာပါလား။မှန်ပါဘူး။ဘယ်လိုဆိုရ?ပရိစ္ဆေသမုပ္ပါဒ်သိမ့်နေပရိစ္ဆေသမုပ္ပါဒ်ကဘာရီတုံး?မှန်ပါဘူး။ဒါရီမဆက်တော့ဘူးဆိုတော့နိဗ္ဗာန်ကဘာဖြစ်သွားလဲ?မှန်ပါဘူး။ဒုက္ခသိမ့်တာဖြစ်သွားတယ်။သိချာစဉ်းစားကြပါပရိစ္ဆေသမုပ္ပါဒ်ပြသွားတဲ့ပုဂ္ဂိုလ်ဟုတ်လားပရိစ္ဆေသမုပ္ပါဒ်ပြသွားတော့ဘာတွေပြသွားသလိုမေးရင်မင်းပြောကြ။ဒါပြန်ပရိစ္ဆေသမုပ္ပါဒ်ပြသွားတာဟာတဏှာဥပါဒံချုပ်တာပဲ။တဏှာဥပါဒံချုပ်တဲ့ပုဂ္ဂိုလ်ဘယ်သွားသလိုမေးရင်မင်းဖြေရမလဲ။ဘာနဲ့နိဗ္ဗာန်ဆိုတာဘာပါလိမ့်။အော်နိဗ္ဗာန်ဆိုတာဒုက္ခသိမ်းတာသွားတာလည်းမဟုတ်ဘူးမသွားဘဲနေတာလည်းမဟုတ်ဘူး။ဘာပါလိမ့်ဒုက္ခသိမ့်တာတက်တက်ပဲလို့ဆိုတာကောင်းကောင်းသဘောကျပါဘူး။ဒါကခင်ဗျားတို့ဘာသဘောကျလဲ။ဩနိဗ္ဗာန်ကိုခင်ဗျားတို့ဩဒုက္ခသိမ့်တာပဲဆိုတာသဘောကျတာတုံးဆိုတော့အရင်နေခဲ့ရတဲ့จิตတို့ဖြစ်စဉ်ပရိစ္ဆေသမုပ္ပါဒ်ကြီးကဒုက္ခကိုဗျ။အဲ့ဒီဒုက္ခကြီးကိုမဉ္ဇဉ်နဲ့ဖြတ်လိုက်တဲ့အခါကျတော့ပြတ်မသွားဘူး။ပြတ်သွားတော့ဘာရည်များပြတ်သွားပါလိမ့်။ဟောဒါဖြင့်မဉ္ဇဉ်ရတဲ့ပုဂ္ဂိုလ်များဘာများဖြစ်သွားပါလိမ့်မလို့လို့မေးလို့ရှိရင်တကယ်ကျွဲတော့တကယ်သစ်တော့တကယ်အောင်လို့ဖြေစမ်း။ဟောဒုက္ခသိမ့်သွားတာ။ဘယ်နဲ့ဆိုကြ။ဟောဒါဖြင့်နိဗ္ဗာန်ဆိုတာဒုက္ခသိမ့်တာတရားဓမ္မတို့ဘယ်လိုမှတ်ကြမလဲ။ကတိတုတခါကျွဲတို့ဒုက္ခသိမ့်တာကိုဒုက္ခမသိတဲ့ပုဂ္ဂိုလ်ကဒုက္ခသိမ့်တဲ့နေရာသူကြိုက်နိုင်မှာမလားဒါပြန်ပရိစ္ဆေသမုပ္ပါဒ်ဆိုတာဒုက္ခသစ္စာဒုက္ခတွေတားနေတာ
ऐ दुखा रे माँ दुखा मती बहने ऐ दुखा देने नहीं बन जी को तू यार जमारे सुरे उसार प्योरां जाप से पाली में असे जम हो बाव जाबे चलो बोला वाला रे रे माँ देखा संसार जी जो बुरी मशहूर है सोनू माँ बुआ नहीं बन या बाली सोनू माँ बुआ नहीं बन या बाली लोग देख पाए बाजाओ तो बहुत जालू यार जंदाला हल्ला तो बहुत मजा बने यार जंदाला में शीतवाला बेले शीतवाला तो बहुत जा भी यार जंदे बकुआ दीजिए मजूरों नू मेरो माँ पढ़े ही साथ में बकु तो क्या देश आती है बकुमा तो बहुत जा भी यार जंदे बकु तो बाजा पढ़े ही साथ में बकु तो बहुत जा जरे बकुमा निभाए यार जंदे बकु हाँ ओ पढ़े ही साथ दुखा देशा खाना का दुखा देशा खाना रानी का बारे ऐसे दुखा देशा जी प्याज छोड़ द्वारा भी बादे सारे लोग प्याज छोड़ द्वारा ऐ प्याज हम लोग जगह मां मैं को प्याज छोड़ द्वारा जरा बादे सारे नियोरा देशा छे द्वारा ओ नियोरा देशा सुराजी बोलने प्याने न्यूने ला दुखा मशीरा सुराला सुरा के खजी ग्रेजुएशन बाबारे ओ दुगा मशीरा गुड़गा तेतुगा उन्होंने तो बहुत जाए ना दुगा मशीरा तो बहुत जा रहे बकुआ दुगा मशीरा बिलो दुबियो दुगा मशीरा गो बिलो दुगा मशीरा गो नहीं बांबे लो दुबियो रा होने का चौंग लुड़ेगा बाले दुबाले दान बाले बरीले से भी नहीं बन सुधाऊं ने परिचय तो मुबारकुले मती बहने दुगा दे जाले मती बहने नहीं बन यार जंगला ये जो फिर गुया गुलो जंदा वेसुरा अलग आजू बना जाऊं तू अलग आलो तो सोचे दिया बाले मले लो मेलो चीन परिचय तो मुबारक दुगा दे जाले मती बहने लो जंगलू समझा दुगा देशा है लो मती बहने लोजें दे जो तू माफ़ीन तू लोजें मुंगा फीन देखे कुवे लोजें दे उचारी यो या न्या वे एक आम चपारे लो चुरा पाले कहीं ते पीछे जैसे तो मार क्या जुएरो गाऊन उड़गा दे तो बहने नहीं यो या मन्या मिया गुला मिया रा जाफ़ीन यार चारों मार्गों शिया चुरा मिया देगा उ गु बिमार हो रहे हैं गु अमना जो जान से बिमार है देशिया भया हो रहे हैं गु देशिया शब्द बिमार नहीं देशिया जाने दो लोग गु नहीं बंद हो जाता तो दिल में दो यार दे रहे बगु रे तो हमारे घर दे दो गाँव दो गाय जो एक भलो संसार जो याने देशिया मावा भी बने सो जाओ अभी तो सुधाम ना लूलू चिंचिं ने ने चचें या यूं में मया मने वो लोग में सुरे से मया बिन्न थाना ने नेले मला मनेले मला चुवा बनी ना मने उनो मने लो शें शें फिर क्या रमा दे लेरे ने ने संसाले तो तू हा बनी ने मया मेरे को घुमा बाबू जब जब आज निभान को तो बहुत जान लो शें परिचार को बाबू ना ले प्रेजन हुआ नाम ले रे बकुआ देखी आ रहे हम भी उधर तूने बन लो जमाले या जमाले सुराबी ने आउटाम भी हो रहे सगा आउटाम या चूजा में सगो सगा जो लंगवा मुबाबा गए गुड़िया ना रे घर मारे घरो ओ नहीं बन सुरा प्रेजन हुआ दुखा देशा जीतान नेरा मार लोम्या गुआरा गुल मालिक परिचार तुम बात जाने होंगे बातें सार ऐ दुगा देश जी प्यार चाउट के द्वारा बातें सार सुझाव जावे दिगुरु का गोमती बहने दुगा लो यागु लोजन बारे सूर्य पकु हाफ़िये देगा उम अलगा भी होता गुरु का मार गोमती बहने दुगा लो याजु फिर लोजन बारे सूर्य पकु वाली कौन बियोगा जाने बियोनी कोड़ोगा जोड़ोगा कोड़ा नाम बोले रमिया परिचार मुबारक साबोबो अलेबोबो जबादे सारे ऐ
ီဒုက္ခသစ္စာကိုသူရှုလည်းမရှုဘူးမြင်လည်းမမြင်ဘူးဒုက္ခသစ္စာလည်းမသိပဲနဲ့ကျုပ်ပြန်ဒုက္ခငြိမ်းတဲ့နိဗ္ဗာန်ပဲလိုချင်ပါတယ်ဆိုတော့ကသူကဖွဲ့ကြိုက်တာလို့နားတဲ့ဒုက္ခငြိမ်းတာပြောကြောက်ပေါက်လို့နားတဲ့ဒုက္ခဒါပြောနေတယ်ဆိုတော့အဲ့ဒါအကျဉ်းဒုက္ခတွေပဲဒါဒုက္ခသစ္စာပါရဒုက္ခတွေပဲအစ္စဒုက္ခကထိုင်နေမှတတ်နေကိုဒကာရမတွေထားတဲ့စီမပါတဲ့ဒုက္ခအကြီးဆုံးဒုက္ခကဒုက္ခသစ္စာထိုင်တဲ့ဒုက္ခကဖြစ်ပြမှဒုက္ခသစ္စာကိုသဘောပါဘာမှဒုက္ခသစ္စာခဏခဏဖြစ်ပြီးခဏခဏပြည့်နေတာမှဒုက္ခသစ္စာကိုအဲဒီဥစ္စာကုသီဇံတစ်စိတ်ဖြစ်တစ်စိတ်ပြည့်ပြီဒီပရိစ္ဆေသမုပ္ပါကြီးတယ်မတွေ့ရဘူးလားအဲတွေ့ရတဲ့အခါကျတော့မှဩဒီဖြစ်မျိုးကဒီခန္ဓာကြီးရတဲ့ဒါဝိညာဉ်နဲ့ခန္ဓာတွေထားပါတော့ဝိညာဏကစိတ်ခန္ဓာကခန္ဓာအဲဘုရုစိတ်ဆုံးဆိုတော့တက္ကသစ္စိတ်ခန္ဓာဘုရုခန္ဓာတက္ကသစ္ခန္ဓာဒါတွေပြည့်နေတာဘုရုတို့တက္ကသစ္သေးတာမဆုံးနိုင်ဘူးလားအဲ့တော့ကိုယ်ဒုက္ခအသေးဓာတ်ကိုကိုမြင်ပြီးကြလာနေတော့မှအသေးမရှိရသွားပါတော့မယ်ဆိုတာအသေးတွေမြင်နေလို့အသေးမရှိတဲ့ချိန်နေကြတာဘူးလားဒီကိုအသေးမှကိုမြင်တဲ့ပုဂ္ဂိုလ်ကအသေးလွတ်တဲ့နိဗ္ဗာန်ကြီးကိုလိုချင်ပါတယ်ဆိုတာဖြင့်တက္ကသိုလ်မယုံနဲ့ဒါအစ်စ်ပြောနေတာနော်အင်းဟိုရှေးဘက်မှာရှိတဲ့သီလရည်နေပါလေဒီနိဗ္ဗာန်ကိုယနေ့ပြောသလိုပြောလို့သဘောမကျပဲနဲ့လူကျင်ရကျင်တဲ့အသွားကဖြင့်တတန်းရှည်နေပေမဲ့လူကျင်သေးတဲ့ပုံတော့သူများပြောတာအဖြစ်သီလရည်နေဝတ်နေတယ်ဘုန်းကြီးတွေဝတ်နေတယ်အင်းလူကျင်နိဗ္ဗာန်ရရင်ကြရှာလွန်လို့ပဲလို့ပြောတော့ပြောချင်ပါဘူးပြောပဲပြောပါပြောပြန်ပြောညာတော့လဲအဲထုံးစံရကျင်တာပဲဒီမှာသွားဝင်နေသေးတယ်သေသေးကြကြတော့ကိုယ်ခန္ဓာဒုက္ခသစ္စာကြီးကိုခဏခဏဥပဒနာဉာဏ်နဲ့ကြည့်လို့မြင်တော့မှဩဒုက္ခသစ္စာရှိပဲဒါကြီးပြတ်တော့မှအေးမှာပဲမလားပဲဘူးလားအဲ့ဒီတော့အလုံးနဲ့မြင်တဲ့နိဗ္ဗာန်မှတကယ်ကျွေရတကယ်လုံရှင်ရုံးမှန်တယ်ဟောကြအလုံးနဲ့မြင်တဲ့နိဗ္ဗာန်မှဘာရောကဲဒါဖြင့်လူချင်းရောမောင်မမှန်တဲ့နိဗ္ဗာန်ကတမျိုးလူချင်းရောပါတဲ့နိဗ္ဗာန်ကကဲခင်ဗျားတို့ပဲတဲ့ကတော့ရှင်းမလားအဲဒါကြောင့်ကြိုးစားပြီးဝိပဿနာရှုပါမှဒီပရိစ္ဆေသမုပ္ပါဖြစ်ဖြစ်ကြီးကိုဒကာကျွဲတို့မြင်ကြမယ်နော်မြင်မှသာရင်ဒီဒုက္ခလွတ်ခြင်းတဲ့ခြေကိုတခါတည်းပြင်းပြလာတဲ့ဉာဏ်တွေပေါ်လာမယ်အဲဒီလိုပေါ်လာတော့မှတကယ်လိုချင်တဲ့သဘောရောက်ပြီးဒီကာလဟုတ်လားသံသင်ရလိုချင်တာတွေကြောက်ပြီးတကယ်လိုချင်တဲ့ကြောက်ပြီးလိုချင်တဲ့နိဗ္ဗာန်တွေဘယတွေနဲ့ကြောက်ပြီးလိုချင်လာတဲ့နိဗ္ဗာန်ကိုတခါတည်းမနေမနာကြိုးစားတော့တယ်ဆိုတော့မှတ်ရမယ်ရှင်းမလားတရားလို့တရားဓမ္မတွေနိဗ္ဗာန်လိုချင်လို့ရှိရင်ဖြင့်ခန္ဓာကိုဖြစ်ပြည့်နေတဲ့ပရိစ္ဆေသမုပ္ပါဒုက္ခသစ္စာကိုမြင်တဲ့ပုဂ္ဂိုလ်မှလိုချင်ရုံမှန်သဘောပါရဲ့ခန္ဓာကိုဖြစ်ပြည့်ပရိစ္ဆေသမုပ္ပါကိုမြင်တဲ့ပုဂ္ဂိုလ်မှဘယ်လိုဆိုကြမလဲနိဗ္ဗာန်လိုချင်ရုံမှန်ကျန်တဲ့ပုဂ္ဂိုလ်ကဖြင့်ရိုးရာလိုချင်တာကျန်တဲ့ပုဂ္ဂိုလ်ကဒါနဲ့နိဗ္ဗာန်လိုချင်တာလဲနှမျိုးဝေဖန်လိုက်တာပေါ့တကားကျွေးရမှန်ပါဘူးဗုဒ္ဓဘာသာမျိုးရိုးရလိုချင်တဲ့နိဗ္ဗာန်နှမျိုးဟုတ်လားဒုက္ခသစ္စာရင်းမြင်လို့လိုချင်ရဧကံကနှမျိုးဟုတ်လားရိုးရလိုချင်မှုရှင်းမင်းနော်ရိုးရလိုချင်မှုကနှမျိုးဒုက္ခမြင်ရလိုချင်ရဧကံကနှမျိုးသဘောပါလားအမှန်လေဒီဥစ္စာကြားဖို့ကိုပဲတကယ်အုံဘယ်မှမလွယ်ဘူးရမလွယ်ဘူးနဲမလွယ်ပါဘူးဆိုတော့ဒါအကွက်ကြဒါကဘုန်းကြီးကကြံဖန်ပေးတဲ့ကလားပြောတာလားဆိုတော့ခொနည်းကပုံနာဖရာကမင်းပရိဥပါဒံချုပ်ရတဲ့ပုဂ္ဂိုလ်ဟာဘယ်သွားကြတော့လို့မင်းမေးတော့ဒီလိုလည်းမမင်းနဲ့ကွာဒီလိုမမေးပါနဲ့ကွာမဖြစ်ဘူးလေဖေ။ဒီလိုမမင်းနဲ့ကွ။ဒီလိုမင်းပြောတဲ့စီမင်းပြောတဲ့စကားဒီလိုဒီမရောက်ဘူး။ဒီလိုမမေ့ကောင်းဘူး။ဆရာဥပါရံချုပ်တဲ့ပုဂ္ဂိုလ်ကတရားဓမ္မတော့ဥပါရံဤသို့ပရိစ္ဆေသမုပ္ပါချုပ်သွားပေါ့ဗျာ။ကံပရိစ္ဆေသမုပ္ပါဇာတိပရိစ္ဆေသမုပ္ပါဘယ်နဲ့နေလဲ။
เออว่าแล้วชุบได้เวรตัวเราไม่รอเส้นตัวเราไม่มีชีวิตแต่การมารู้ทุกข์อะไรชุบได้สิล่ะเดี๋ยวมันไปสิถ้าเป็นนิพพานนี่ก็เลยเส้นบาบาเลยไม่เลยไม่ทุกข์อย่างผิดทั่วไปเวลามันทั่วไปเออพระเจ้าบอกว่าปัดไปทุกข์ชุบพระเจ้าบอกว่าปัดดาเวเชื่อมั้ยล่ะถ้าเป็นพระเจ้าสมมุติว่าตะคูลงเสร็จนี่ล่ะอีกก็บาเสร็จ เออแล้วอย่ามาเล่นไหนเนาะกูแกมันน่ะวนชะไล่ตัวอุบารันนี่ปัดตัวซะเลยอุบารันปัดตัวเราโหเป็นบาเรเนี่ยเพี้ยอุ้มมาดูบามาเพี้ยดอกบามาเพี้ยดอกบามาไม่ใช่ล่ะล่ะไม่รอทุกข์ทุกข์ไม่ใช่ล่ะเว้ยช่างน่ะก็อ๋อนิพพานคือว่าทุกข์ล่ะไม่ใช่ล่ะทุกข์ตะตะปาล่ะทะโบจักกามีล่ะเพียงปุญญา แกแม้นปริศาสมุปบาทน้าเลยเอาลงกว่าอุบารันชุบได้ปุ๊บก็เบยตัวได้สรุปติเห็นปริศาสมุปบาทน้าเลยเลยเสียก็มันสิกอ๋องกว่าดาบอุบารันชุบได้ปุ๊บก็เบยตัวได้สรุปมันติเลยแกไม่เปล่าเลยพาพระญาติแลกไก่ทาเปล่าตัวได้สรุปก็เค้าเนี่ยรู้ยะนี่เตียมาเย็นอยู่บาไม่กวนติเห็นปริศาสมุปบาทโกไรน้าเลย น้ำอะไรเลยน้ำอะไรก็ได้น้ำอะไรเสียชีวิตนี่ก็เอาไม่เอ้อล่ะมันนี่ก็ตะโบจักไม่จักล่ะถ้าเป็นอย่างตะโบจักล่ะเดี๋ยวจะทุกคนน่ะดูตะโบจักมาล่ะทุกคนได้เจอกันจะมาเนี่ยเราอวยชีวิตบ่ล่ะไม่อวยล่ะเอ้อด่าฤทธิ์อ่ะมันก็จะตีเปล่าเลยสุดาบ่ล่ะบ่ล่ะอูล่ะ ไกลน่ะเป็นธรรมะเราพระยาทะเคนกรมเมจิก็เอกิวสาปริศาสมุปบาทแม่นน้ําเลยโลแม่นตัวเวราเวตุญญันดุบบาไปตัวไปลงเปล่ากูล่ะแม่นตัวมาไปแล้วแม่ปริศาสมุปบาทมาน้ําเลยเวปริศาสมุปบาทน้ําเลยเลยเสียเนี่ยมาแม่ไม่กลับไปแม่จําลงเนี่ยเพียงแต่ถ้าไม่ติดกูก็ปัญญาสิมาติดตะโบจักบ่มาติดเลย ปัญญาရှိมาติเหมเรดะกาจุยปัญญาရှိเสร็จแล้วกูก็ปัญญาน่ะชุบได้มาถ้ามาปริศาสมุปบาทก็ปัดตัวเอ้ยปัดตัวออกมาอ๋อทุกข์ใต้บ่กูไม่สนใจมุล่ะแก่ดันเนี่ยเว้ยกูน่าเนี่ยแม่นกูเพียงอกูง่าไต่ต้นได้แล้วปริศาสมุปบาทกูแม่นน่ะแล้วลงป่ะกูแม่นน่ะมาเลยแกเลยสิปริศาสมุปบาทน่ะเลยเสียกูไม่กลับไปดีกาล่ะ ကျိုးစားလို့ရှင်းဖြင့်မင်းနိဗ္ဗာန်ဥပါရံချုပ်တဲ့ပုဂ္ဂိုလ်ဘယ်သွားတယ်ဆိုတော့သဘောကျတယ်။သို့တော်လည်းမင်းနားလည်လောက်အောင်တော့ငါဥပမာတော့ပြမယ်အလုပ်တော့ဖြင့်မင်းလုပ်ယူ။ဥပမာတော့ပြမယ်။ဂါရမတို့ဥပမာတော့ဘုရားကပြလိုက်မယ်။ဘုံနဲ့တူအောင်လုပ်ယူရမှာနော်။နိဗ္ဗာန်ကိုဥပမာပြတော့မယ်ဆိုတဲ့တကယ်ဓမ္မတွေမှတ်ထား။ เวลุเปียไล่แต่อู้สรุปบุญนาแห่ห่ออาชีพมามีดิตะหงต๊อกนี่แหละกว่าเด้จีซันจีซันเนี่ยแม้นเตชะๆญาณเนี่ยจีซันอุปมางาเปียแกต๊อกนี่เพียงเอ้อบามีดงกว่าบามีดงกว่าเลยโอ้ดาละว้าหลองเนี่ยมีเพียงเลยว้ามีสวบเลยเช่นหลองเนี่ยมีเพียงแค่ดอกก้องนี่กว่าอ๋อลำซาเนี่ย มีเพียงลำซาเนี่ยมีเพียงนี่ล่ะกูรู้ไม่สนเลยเอ้เพียงสวยหลังเช่นนี้ว่าสวยหลังเนี่ยว่ามีเพียงมาเว้ยสุดาไม่มาทับว่าก้องมีกว่าอะไรล่ะเพียงดิมีนี่ก็เลยสวยเช่นเพียงเนี่ยเช่นแลกุมกว่าพี่เด้เช่นแลกุมกว่าพี่แกว่ากุมกว่าတော့กูว่ามีกุมมาเช่นกุมกว่าတော့ ว่ากုံตัวเองเช่นกုံตัวเองเช่นกုံตัวเองเช่นมีกုံตัวพี่เด้ไกลดาเพียงกว่าเด้เอ้นี่กูก็มันเปล่าได้ใจเด้เด้ว่าจังผิดเด้มีว่ามีตะบะจ๊ะเอ้เช่นจังผิดเด้มีนอกชี้จังผิดเด้มีนอกจี้มีสัวมาเด้ตะบะจ๊ะอไม่จังผิดเด้มีอไม่มีสัวมาเด้เด้แกอไม่กုံตัวတော့ดีมีมะญิง อ๋อบาเพลญิ้งบาเลยอไม่กုံตัวอไม่กုံโลญิ้ง
ငိမ့်နဲ့မိဖဲသွားကြုံလို့ဆက်မဲလို့ရှိရင်ဖြင့်မင်းပဲနဲ့ဖြေလို့ဘုငါလို့ဘုရားကမဲလိုက်နော်ဘယ်လိုမှဖြေပြန်မရဘူးဗျလောင်စာကုံလောင်စာသိမင်းငိမ့်နဲ့ဖြေဘူးဘယ်လိုဖြေမလဲဒီမှာလည်းခန္ဓာသိင်းရဲ့ကိလေသာမင်းငိမ့်တာနိဗ္ဗာန်ခန္ဓာသိင်းရဲ့သဘောကျ gain ဒါဖြင့်ဒီဘက်ကဥပါဒဏ်ချုပ်တယ်ဆိုတော့ဒကာဓမ္မတွေစဉ်းစားကြည့်ပါဒီဘက်ကတဏှာဥပါဒဏ်ချုပ်ပြီဆိုကြပါတော့ဒီဘက်ကဒါလေးသုံးခုကိုရောဒီဘက်ကမြင်စိတ်တဏှာဥပါဒဏ်ဒါထားလိုက်ပါတော့နော်တဏှာဥပါဒဏ်လာတော့ဒီဘက်ကကံတို့ဇာတိတို့ဇရာတို့မရဏတို့ဒီဘက်ကထားလိုက်တယ်ပေါ့ဗျာဒီကမြင်စိတ်ဒီကတဏှာဥပါဒဏ်ဟုတ်လားအဲကံဒီဥပါဒံထုတ်တယ်ဆိုတော့ဒီဘက်ကလေလာသေးရဲ့လားဒါတော့ဥပါဒံကလည်းပေါ်ပြီးထုတ်ရတာလားမက်လာတာနဲ့ဒီကနေပြီးဒီကဓမ္မတွေကမြင်စိတ်ကိုပဲအကြစိတ်ကိုပဲတွေးစိတ်ကိုပဲဖြစ်ဖြစ်ရှုလိုက်ကြပေါ့ဗျာဖြစ်ဖြစ်ရှုလိုက်တော့ဒါနာဥပါဒံကလာသေးရဲ့မှန်ပါဘူးအဲဒါကမိကသိနေမိကငြိမ်းသွားဘူးလားမှန်ပါဘူးအဲဒီဘက်ကတော့လောင်စာကရှိသေးရဲ့မှန်ပါဘူးဒါဖြင့်လောင်စာလည်းသိမိလည်းငြိမ့်ဘူးဘယ်လိုဆိုကြအဲ့ဒါပါခေါ်ကြအောင်ဩော်ဒါဖြင့်ပရိစ္ဆသမုပ္ပါကိုဖြတ်မှသာလဲလောင်စာလည်းသိမိလည်းငြိမ့်ဖြစ်တယ်လောင်စာလည်းသိမိလည်းငြိမ့်ဖြစ်တာဒီဒဂါရမတို့နိဗ္ဗာန်လောင်စာဆိုတာခန္ဓာ၅ပါးသဘောကျအဲဒနာဇာတိဆိုစရာတို့မရဏတို့ပေါ့ဗျာလမ်းစားစရာခန္ဓာ၅ပါးပေါ့သဘောကျလားကံနဲ့သင်္ခါရခန္ဓာပဲဗျာခန္ဓာတွေရောမနေဘူးလားအဲဒါဖြင့်ဇာတိရောခန္ဓာ၅ပါးပဲစရာရောဇာတိရောမရဏရောအဲ့ဒီခန္ဓာ၅ပါးဒီတော့ခြင်းတွေကလည်းဒီကမက်ကနေပြီးဒီကလားရှိကတရားကဖြစ်ဖြစ်ရှုတာလေးရောမက်လို့ပဲတော့ဒီဘက်ကပရိစ္ဆေသမုပ္ပါဒ်အဆက်တန်းလာသေးရဲ့ဟောကိလေသာမိကအရင်သိဟောဒီခြင်းတွေကအကုန်နောက်မပေါ်လာဘဲနဲ့သိတပည့်ရကိလေသာမိငိမ့်ရခြင်းတွေအကုန်သိသွားနမောလို့ရှင်ဒီကိလေသာမိနဲ့ဒီခြင်းနဲ့တွဲပြီးတဟုံးတော့မတော့ပြီဘူးလားဒီကိလေသာမိနဲ့ခန္ဓာခြင်းနဲ့တွဲပြီးတော့တဟုံးတော့နေဦးမယ်ဆိုတာသဘောကျအဲယခုကြည့်ပါတဲ့ခင်ဗျားတို့မှာကြည့်ပါအတွမ်းမှာကြည့်ရမ်းလောဘတွေဒေါသမောဟတွေကမေးမနေဘူးလားအဲခန္ဓာကြီးကဟိုပြည်ပြည်ပြည်နဲ့ဟိုထိုင်ဒီဟိုထိုင်မရဒီထိုင်မရဟိုလှုပ်လဲလှုပ်လို့မပြေဘူးဒီလှုပ်လဲလှုပ်လိုက်ရှင်သေးတယ်ဆိုတော့မေးလောင်လိုက်တဲ့တဟုံးဟုံးပဲအတွမ်းကြီးကနေထားတောင်းနေတော့ခန္ဓာကြီးကဘယ်ချာရမ်းမနေဘူးလားခန္ဒီလောင်စာနေမိတွဲနေတာဘူးတွဲနေတော့ဒကာရမတို့လားလောင်စာနဲ့မိတွဲနေတာကြီးမြင်ရတော့အိုးသူ့ကြည့်ရတဲ့ဒုက္ခပဲသူ့ကြည့်ရတော့ဘယ်နဲ့လဲနင်အတွင်းကလည်းမိကလိုချင်လောဘလိုချင်တဲ့လောဘဒေါသမောဟတွေကလည်းများလိုက်ကြများလိုက်တဲ့ခန္ဓာကြီးကလည်းလောင်လုံးလို့ဟူပြည့်ပြီးပြည့်နေမနေကြဘူးလားအဲဒီတိုင်းပြည့်ပြည့်ရမောဒုက္ခနဲ့ပြည့်စပိနဲ့ပြည့်ဆိုင်ကဲနဲ့ပြည့်မပြည့်ကြအဲဘယ်နဲ့ကြောင့်ပြည့်ပါမိတော်လို့ပြည့်နေတာမိကပဲအဲဒါမလို့မဲတော့သူ့ဘုန်းနဲ့မဒဂါကျော်ပဲနဲ့တော့ဝန်နဲ့မှာလောဘမိတော်ကမိစရပရိစ္ဆေသမုပ္ပါကဆက်မနေဘူးလားအဲ့ဒီမိကဘုရုလောင်နေတော့ဆိုတော့ခန္ဓာ၅ပါးလောင်နေတာပဲသဘောကျဘုရုလောင်နေတော့ခန္ဓာ၅ပါးလောင်နေတော့ယူတဲ့လူတွေကြည်တန်တောင်းကလူမြောက်ပြေမြောက်ပါလိတောင်းကြည့်ဒီလက်ကြောက်ချုပ်ပြေးတာမဟုတ်ဟိုလက်လာပြန်ပြီဒီလက်လာပြန်ပြီပြီးကြရဲ့လားအဘောင်းလုံးမပြီးတာတော့ဆိုတော့ဒီလက်နေလုံးဖြစ်ဘူးဟုတ်ကောအဲလမ်းနေပါတော့လားဆိုတော့နေတော့ပြီးမီးလောင်နေတဲ့လူဟာဟူဒီတိုင်းနေမှာပဲသဘောကျမီးလောင်နေတဲ့ပုဂ္ဂိုလ်တွေကကြွပဲနဲ့လုံးအငြင်းမနေနိုင်ဘူးတိုက်ကောင်းကောင်းတဲထားလဲနေဖို့လားပြေးဖို့လားဆင်းပြေးဖို့လားဆင်းပြေးဖို့ပေါ့ဗျာတကယ်ကျတိုက်ကောင်းကောင်းပေါ့ခင်ဗျာနေနေ48နှစ်ပြည့်အောင်နဲ့နေဘူးတဲ့နေပါရလားမပါဘူးမပါဘူးမပါဘူးသိချာကဲဒါပြန်ဒကာရမတို့ဘာကြောင့်လုံးလို့မဲတဲ့ခါကျတော့မီးလောင်လို့ပြေးရဗျာ။အော်ဒီတိုက်ကသမင်းကျွမှာမဟုတ်ဘူး။ငေါ်သမင်းစားတဲ့လောဘကနေပြီးလောင်လိုက်တာတခါတော့မန်းလေးပြေးရ။မပြေးရဘူး။
ဓမ္မလေးပြေလို့ရှင်ကမလေးရင်မဲ့ဒီအေးစစ်စစ်နေပါတော့မလားလို့မေးဖို့မလိုဘူးလားအဲမိရင်ကိစ္စနဲ့ဆိုပြီးဒီကာလတိုက်ကြည့်အိန္ဒိယတွေမတော်ခက်ကုန်ရောက်မယ်ဆိုပြီးဒီကာလအတွင်းမြတ်ထတော့တန်နဲ့ဒီပြေတာပြန်လို့မပြေဘူးလားပြေလာတော့ဘယ်တော့ဒီနေ့အသက်တမ်းရှိတဲ့ကာလပတ်လုံးဒီလောင်စားလည်းမသိဒီမီးလည်းမနိုင်ဘူးရှင်ပြန်ဒီပြေစားဘယ်တော့သိသိနိုင်ကြရောပြင်သေးရဲ့ဩဒါပြန်အာလုံးသောပုဂ္ဂိုလ်တို့ဟိုကလူကဒီလားဒီကလူကဟိုလားအိမ်မော်ရင်မှိုင်းသွေးချအခါနဲ့လူမြင်အောင်လို့မျက်ရည်ချဟောပါပြင်းနေတာတော့ဒီမီးဗလားမီးလောင်နေတာမီးလောင်ပြီးကြတာနေတော့นี่ก็เป็นนูซะแล้ววันนั้นหาเรียกอุปปาทินน่ะบลูโอ้อปอกะขันธ์5บายี่ห่าบ่ทินน่ะมีเนี่ยคว้าละบ่ได้ล่ะครับดกาจุ้ยทินน่ะมีเนี่ยคว้าละไม่ได้สุจีเค้าเนี่ยก็ต้องครับคว้าละไม่ได้สุจีต้องได้แล้วอ๋อโทษดิกาคือไม่เสร็จตันไล่ได้ผิดชินทินน่ะมีด้วยนี้ผิดไปดกาละ30กว่ามาไอ้นี่ไม่ยะเว้เนี่ยပြေလွာရင်ပြေချင်းသုတရားပါလေလို့တောင်းတာမှန်ပါပါဒါမကြဘူးလားကြမှန်ပါပါညာနဲ့စဉ်းစားကြည့်မှဒါပေါ်မယ်မှန်ပါပါညာနဲ့မစဉ်းစားသိလို့ရှိရင်ဒီတရားဟုတ်မှဟုတ်ကဲလားလို့ခင်ဗျားတို့ကတွေးချင်းတွေးမှန်ပါပါကိုညာနဲ့စဉ်းစားကြည့်တော့တကယ်ဆိုတရားနာနေတော့ပဲအင်းနည်းနည်းအလောင်းသက်ပါမှန်ပါပါတရားနာနေတော့မှတကယ်ဓမ္မတို့ပါတော့မှန်ပါပါအဲတရားဝဲလည်းသိနိုင်တယ်သူကယထတတ်တာပဲမကြောက်ဘူးလားအဲအင်းရောက်နောက်ကြနေရောမနောက်ကြလို့ရှင်မိုးချုပ်ရင်မိုးချုပ်ရင်ကာလဒေသလည်းမဟုတ်နဲ့အဲအမြန်ပြေးဖို့ပဲမိရထားပြီးတောက်ပြန်တာပဲတောက်ဘူးလားတောက်အဲတောက်တဲ့အခါကျတော့အင်းအေးဆွေးဆွေးအိန္ဒိယကမျက်နှာကြီးကြီးသာသာပဲလားလို့ဒကာကျွဲဒကာသစ်တို့မေးကြည့်မမဲ့ရွယ်ပြီးမျိုးလုံးမျက်စံပြူလာတာပဲဘယ်တဲ့ကြောင့်ဘုံတို့မေးတော့လောင်ဟန်းလို့ဖြေရမှာပဲသဘောကျဗလားကိုင်းတရားဓမ္မတွေခမားတို့ဒီစုဟာတော်တော်ပြည့်နေအဲ့တော့ခေါင်းငါပြောခဲ့တယ်ဒီဘက်ကသနာဥပါဒံကလည်းမီးရထားတဲ့ခန္ဓာကြီးကလည်းခန္ဓာသင်းသင်းနဲ့မီးတွဲကြည့်ခုရတာဘယ်တော့အလောင်းရဆင်းအရိယာမျိုးလုံးတက်ကြည့်ပါအရိယာမျိုးလုံးတက်ကြည့်ပါခမားတို့ခန္ဓာထဲမှာဘာလဲဘာများရှိတယ်ဆိုတော့မီးနဲ့လောင်စာပဲရှိသစ္စာဖွဲ့လိုက်တော့မီးရသမှုရိယသစ္စာသဘောကြခန္ဓာ၅ပါးကဒုက္ခသစ္စာဒါပြန်ခန္ဓာ၅ပါးဒီတော့ချင်းမီးရဥတော်သမှုရိယသစ္စာကိလေသာတရားပေါ့ဗျာဒါသာလေရှိနေတော့ဩဒုသန္တမှာဗာများရွှေတွေငွေတွေများရှိနေသလားမီးနဲ့ချင်းပဲဆက်တွဲနေကြသလားလို့အကဲခတ်ခါကျွတ်တွေ့ဗလားဗာနဲ့ဗာတွေ့အဲ့တော့အရိယာမျိုးလုံးတက်ပြီးကြည့်လိုက်တဲ့အခါကျတော့ဩဒီဝတ်ပဲရကျွတ်ပါမလို့မလာဘူးလားလားအရိယာမျိုးလုံးတက်ကြည့်တော့လေအဲ့တော့အရိယာများကျတော့ဒီကရမတွေစဉ်းစားကြည့်ဟောဒီမင်းကြီးမိသားအရိယာတွေတောင်မှသင်္ခါကြံနေတော့ဒီသင်းကြီးထားနေရတာသူတို့ဆက်စုဒီသင်းကြီးထားနေရတာပါအဲ့တော့သူတို့ဒီသင်းကြီးကိုနောက်ဆုံးဝိဆွံ့ရတော့မယ်နောက်ခန္ဓာ၅ပါးကြီးနောက်ဆုံးွေစွန့်ရတော့မယ်ဆိုလို့ရှိရင်ဘယ်လောက်များဝန်းတာမလဲမင်းကြီးမိသားပုဂ္ဂိုလ်တောင်ထင်းထားနေရသေးတော့တကအောင်ဝန်သေးသေးကျွတ်တော့တော့မင်းနဲ့ထင်တွဲကြီးဆိုတဲ့အိန္ဒိယကိုဒီကွာမှမပါတော့ပါသေးလားတကကျွတ်သဘောကျအဲအိမ်မှာတကဓမ္မတွေဘာများဖြစ်နေကြတော့ဒီကနေအရိယာမျိုးလုံးတိုက်ကြည့်စမ်းမိလောင်နေကြအဝေးကလောင်လာအတွင်းကထားတော့နေတယ်တပ္ပုကပြောပြောငြိမ်းပါလားငြိမ်းပါအဲသူ့ဟာသူ့မဲ့အထုရဲ့ငြိမ်းတယ်သူ့ဟာသူ့အာမထုလို့ရှိရင်ငြိမ်းပါအဲ့တော့ဒကာဓမ္မတို့ကိုမိကိုငြိမ်းမှရတာအစေခံငြိမ်းလို့ဒါကြောင့်မက်တရားရတယ်ဆိုအမြတ်ပေးလို့မရဘူးပြောသဘောကျမင်းတရားရထားတဲ့ပုဂ္ဂိုလ်ရောက်ရင်မဲမဲอยู่တော့လို့ဆိုတော့မင်းလက်ကိရိသာသိမ့်တော့လို့ပြေးပြေးလို့ရတယ်။မရပါဘူး။အေးဒိဋ္ဌိဒါနာကုသိုလ်သီလကုသိုလ်တွေကတော့ပြေးလို့ရတယ်။မရပါဘူး။သူကတော့ဖြင့်မရပါဘူး။ဘာပဲလို့တော့လို့မေးတော့သူမင်းနဲ့သူထင်းနဲ့လောင်းနေတာကိုကိုယ့်မက်ကသူ့ဝန်နဲ့ပေါ်နိုင်ရလား။မပေါ်နိုင်လေရတာမရပြေးလို့မရလို့ဆိုတော့သိချင်လိုက်တယ်။မရပါဘူး။မသိချဘူးလား။
အဲ့ဒါကြောင့်ခင်ဗျားတို့မိမတွေကလည်းပါလင်ခမွန်ငဲ့နေနဲ့ကိုမီးကိုကိုမီးနဲ့ကိုလောင်သာပြင်းနေတာကိုကကိုညှိမှန်ပါဗျာယောက်ျားတွေကလည်းပါမများတွေငဲ့မနေတဲ့တခါကြွေရဘာလို့အောင်ကိုမီးကိုမနဲ့ညှိရမှာသူများမဲ့ကကိုလာညှိလို့ကိုမဲ့ကသူများညှိလို့မရတာလည်းခင်ဗျားတို့ခဏခဏပြောတယ်ရာဟုလာထားမခွန်နဲ့လို့ရာဟုလာဟောဒီပါဠိလေးပြက်ပြီးတဲ့ကွာဒီတိုင်းကျင့်သံပါအောင်လုပ်မလို့ရဘူးလားအဲ့ဒါတွေတော့ကြည့်တော့ခင်ဗျားတို့ကအိုးယောက်ျားလို့မိန်းမရတာပဲအမှန်တချို့ကအျော်နေတာပြောမိန်းမလို့နေတဲ့ယောက်ျားရတာပဲတဲ့မင်းတို့ကဲငတို့ရတာတဲ့ဥစ္စာနဲ့ပဲမင်းတို့လည်းလုံနေမင်းတို့လုံလေကွာပြာမြလာအထူးထူးပေါ့တဝက်စီပေါ့အဲ့ဒါဒါနသီလကံတော့ဟုတ်ပါတယ်ဒီမဲ့စကားကတော့မရဘူးသဘောပါကြမဲ့စကားကတော့ဒါပြန်ကဓမ္မတွေကောင်းကောင်းရှင်းတတ်ပလားဩကိုလုံးမကိုရတယ်မင်းညာလေးကားလို့ရှင်သူရဝသန္တာမှာကိုကပေါ်စီသတိနဲ့မရဘူးရပါမလားဒါရင်ဒါပြန်ကဓမ္မတို့နိဗ္ဗာန်ဆိုတာပရိစ္ဆေသမုပ္ပါဒ်ပြတ်ပြတ်တော့ဘယ်ကစပြတ်သရုံမေးတော့မိကစပြတ်ဟောဒီရှိကခန္ဓာ၅ပါးတစ်ပါးပါဖြစ်ဖြစ်ရှုလိုက်ရှုလိုက်တဲ့ဒီကမိုက်ခင်ကပေါ်မလားဘူးပေါ်လာတဲ့ဒီကတဏှာဥပါဒံဆိုတဲ့ကိလေသာမိရမငြိမ့်ဘူး။ဒီဘက်ကခန္ဓာတည်းဆိုတော့ခြင်းကပေါ်သေးရဲ့။မပေါ်တော့မိသိရဲ့ခြင်းချင်းချင်းကုန်တာ။နိဗ္ဗာန်ခဏပါ။ဒါပြန်ရှေးစွာစုတိုင်းဆိုရင်ဖြင့်ဟုတ်လား။မင်းငြိမ့်ရဲ့ဒုက္ခသိမ်းတာပဲ။ဟုတ်လား။သဘောကျပြီနော်။ခန္ဓာသိရဲ့ဒါကဓမ္မတော့သိတဲ့တိုင်းတဲ့ရှင်းတဲ့ကုံကံနဲ့မိရနင်းရဘေးပုံနာတဲ့မင်းသေးကြမှာပါကွာတဲ့ရှိကမိဖို့ကြီးကြီးသားမှာဗာမိလို့ခေါ်မလို့ဟိုတော့ခင်းသစ္စာလောင်တဲ့မိဖြင့်ခင်းမိဖို့ဝါကသာဝါလောင်တဲ့မိဖြင့်အဲနောက်ရှိကလောင်တဲ့မိဖြင့်ဘဲကွာနောက်ရှိကုန်ပြီကွာဆိုတော့မိနေမငိမ့်ပေပါငိမ့်တဲ့မိပဲသွားတော့မေးတော့ဘယ်နဲ့ဆုံးဘယ်မှာတော့ဒါနဲ့ပုံသားကဖယ်သွားတော့မေးတာဘယ်နဲ့လို့ဖြစ်လဲငိမ့်နေနေဖယ်သွားတော့မေးတော့ဒကာဓမ္မတွေပဲဘယ်နဲ့ဖြစ်လဲဘယ်မှာသွားဘူးလောင်စာသိမ်းငိမ့်တာပဲဘယ်မှာသွားသေးလဲအဲပရိစ္ဆေသမုပ္ပါဒ်သဘောကျတော့ဩတာရေကုန်မရှိတာကိုလောင်စာသိမ်းငိမ့်တာဒီမိကမငိမ့်ဘူးလားဒီလောင်စာမသိဘူးလားဒါပြန်နိဗ္ဗာန်ဆိုတာပါပါလိမ့်ဒါပရိစ္ဆေသမုပ္ပါဒ်နားလဲတဲ့ပုဂ္ဂိုလ်ကိုရှင်းတာဒါကအောင်နဲ့မရှင်းကုန်ရှင်ဒါပြန်သံသညာလူနိဗ္ဗာန်သဘောကျဖို့ဘယ်နဲ့နေကြမလွယ်တော့ပါဘူးတခါကျွေးရမလွယ်တော့ပါဘူးရိုးရနိဗ္ဗာန်တော့လွယ်ပါလိမ့်မယ်တကယ်လို့ရှင်းတဲ့နိဗ္ဗာန်ကြတော့အမတန်ဖြတ်ပါလိမ့်မယ်ဆိုတာအခုခင်ဗျားတို့ဒီပုံနာကိုသုံးရရှိပြီးဟောနေဒါဒီနေ့ဟာတော်တော်ရှင်းတဲ့နေပဲမရှင်းရသေးဘူးအော်ဒါလည်းနိဗ္ဗာန်ကဘာမှမရှိတာလားဆိုတော့ဩမင်းနဲ့လောင်စာတယ်မရှိတာကိုငြိမ့်အေးတဲ့နေရာကတော့ရှိငြိမ့်အေးတဲ့သတ္တိကရှိပါဘူး။ဟောဒါလည်းနိဗ္ဗာန်ဒီငြိမ့်အေးတဲ့သဘောကိုနိဗ္ဗာန်ဆိုတာကိုသဘောကျနိဗ္ဗာန်ဆိုတာဘာပါလဲ။ဒါဖြင့်ငြိမ့်အေးတဲ့ဆိုတာဒီဘယ်နဲ့ကြောင့်ငြိမ့်အေးပါလိမ့်မလို့ဆိုတော့အိုးချင်းလားကုန်မီးလဲသိငိုးဗျာ။ချင်းလားကုန်မီးလဲသိတော့ဘာဖြစ်ရ။အော်ဒါကဒကာသစ်တို့ရမ်းပြောတာလားပရိစ္ဆေသမုပ္ပါဒ်ဖြတ်တာကိုသဘောကျလို့လားကြီးကြီးကြီးဒီဘက်ကခန္ဓာ၅ပါးကိုဖြစ်ဖြစ်ရှုလိုက်တော့ဒီကမက်ဖြစ်မလားဘူးမက်ဖြစ်လာတယ်ဒီဘက်ကနောက်ကမက်မလာရင်တဏှာဥပါဒံလာမှာမဟုတ်လားကဲတဏှာဥပါဒံနှစ်ခုလာသေးလားမလာတာကမိသိဟုတ်လားဒီကခန္ဓာသိဒီကမိငိမ့်ဒါပြန်မိငိမ့်တာခန္ဓာသိတာပါခေါ်ရမင်းငိမ့်တာရဲ့အဲ့ဒါပါခေါ်ရဒါဘယ်သွားတော့ဘယ်မှမသွားဘူးဆိုတော့ပုံသားမေးကရှင်ဗျာတဲ့ဒီဇနဥပါဒံထုတ်တဲ့ပုဂ္ဂိုလ်ဘယ်သွားတော့မေးတော့မခက်ဘူးလားမသွားလဲနေတာလို့မေးပြန်ဒီလိုလည်းမမေးနဲ့သွားကြည့်တယ်လဲမသွားကြည့်တယ်လဲလို့သူချက်မေးပြန်တော့ဒီလိုလည်းမမေးလို့မဖြစ်ဘူးသွားကြအဲ့ဒါမသွားကြည့်တယ်လဲသွားကြည့်တယ်လဲလို့မေးပြန်တော့ဒီလိုတော့မဟုတ်ဘူးဘုရားကိုဖြေရမှာဘူးဒါနားလည်းမဖြေတတ်ကြမှာသဘောကျအဲ့တော့ဟိုဘုံသားကသူညာတုံးပြီလို့ဆိုတာတုံးတယ်မတုံးတယ်မ
င်းသုံးပါပဲကရမင်းပရိစ္ဆာသမုပ္ပါကလည်းနားမလည်ဘူးတဲ့ပရိစ္ဆာသမုပ္ပါနားလဲတယ်ဆရာကရမင်းကနေမြည်ဘူးတဲ့ဒီလိုနားမြည်တဲ့လူကဒီနိဗ္ဗာန်ဘယ်သဘောကြားမလို့ကွာသဘောကြားလားဒါပြန်ဒကာဓမ္မတို့နိဗ္ဗာန်ဆိုတာနည်းနည်းခက်ခဲတယ်လို့ဆိုတာသဘောကြားအမှန်တန်သိမွေးနည်းနည်းခက်ခဲတဲ့နိဗ္ဗာန်တရားဆိုတဲ့ဥစ္စာဒကာဓမ္မတို့ကြီးကံတော့ကြားဘူးလိမ့်မယ်ကိုယ်တိုင်တော့ဖြင့်ဘယ်လိုမသိဘူးအခုတော့ညည်းတာနဲ့ဟုတ်သေးလား။ဩသိပြီဗျာအခုတော့ဒီကမင်းနဲ့အားထုတ်လိုက်တော့ဒီကသနာဥပါဒါဆိုတဲ့ကိလေသာမီးတွေပဲနဲ့နေ။ဟင်းမင်းငိမ့်တာမင်းငိမ့်တော့ဒီဘက်ကသင်တွေကလာသေးလား။ဟင်းဒါဖြင့်ခန္ဓာသိမ့်တယ်။ဒီဘက်ကမင်းငိမ့်။မင်းငိမ့်ဒီခန္ဓာသိမ့်တာပဲနဲ့ခေါ။ဒါဖြင့်နိဗ္ဗာန်ဆိုတာဒီမင်းနဲ့ဒကာဓမ္မတွေသင်နဲ့သိမ့်သွားတဲ့ခါကြလို့ရှင်မင်းမရှိတဲ့နေရာ30ဆရာတော်မိတို့သိညာနိဗ္ဗာန်ဆိုတော့ခொနဲ့ကဒီအားထုတ်တဲ့ယောဂီဟာဒီမှာဖြစ်ရတော့မယ်သူသဘောကျဒီမညာအားထုတ်တဲ့ယောဂီဤနေရာဌာနဒီရောက်ရတယ်လူစုတွေဒီနေရာရောက်ရဗေနေရာပါလိမ့်လုံးမေးတော့ဩလောင်စားသိမင်းကြီးတဲ့နေရာသူ့နေရာပါမဆိုနိုင်ဘူးလားဒါဖြင့်ခင်ဗျားတို့မန္တလေးပူလွန်းလို့ဥပါမမေမျိုးတက်နေတယ်လို့ဆိုတော့ဩဒါဖြင့်တရားဓမ္မတွေမန္တလေးအပူတွေကပြန်ကုန်သိပြီမင်းမျိုးအေးတဲ့နေသူပေါ့ဗျာဒီမှာလည်းခင်ဗျားတို့ဒုက္ခတွေကုန်သိပြီဒီကာလမိတွေကုန်သိပြီဒီကာလဒုက္ခကြီးမိသိမ့်တဲ့နေရာကိုခင်ဗျားတို့ဤနေရာဌာနလို့မှတ်ပါသဘောကျဒါဖြင့်ဒီတိုင်းရောက်မှလားဆိုတော့မဲ့နဲ့ဖြတ်မှရောက်မင်းနဲ့မပြရင်သဘောပါလားဒါဖြင့်ဒကာဓမ္မတို့ရှင်းပိုင်းရှိရတာဒုက္ခသစ္စာပဲအဲသူညာကဟောဒီတဏှာဥပါဒံချုပ်တာကိလေသာသိမ်းတာနောက်ခန္ဓာငါးပါးမလာတာကဘာလို့ဒုက္ခငြိမ်းတာသဘောကျဒီကဒုက္ခသစ္စာရှုတာကဟောဒီနှစ်ခုချုပ်သွားတာကသမုဒိယသစ္စာနောက်ခန္ဓာချင်းနေကုန်ပြောက်တာကนิยรသစ္စာဆိုတာသဘောကျအဲ့ဒီသစ္စာလည်းသဘောကျမှာဩဒါဖြင့်ဘိုးလုံးနေတဲ့လူကအလုံးမှန်သက်သက်ပါလားပေါ်လာလေဘုရားအမှန်တော့မှန်တဲ့အလုံးဆိုတာသက်သက်ကံလုံတော့ဘုရားကဲဒါဖြင့်ဒီအလုံးမှတပါနိဗ္ဗာန်ရောက်ကြောင်းရှိသေးရဲ့ရှင်းပြီနော်ဒါနိဗ္ဗာန်နဲ့နဲ့ခက်ခဲတယ်ဆိုတာသဘောပါဘုရားဒါဆိုနဲ့နဲ့ဖို့ကဘုရားကဟောတာရှိသေးတယ်